ພີ່ນ້ອງ ເດີນທາງກັບບ້ານກັນເນາະ ບ່າວອອຍວ່າຊິເມືອບ້ານພີ່ນ້ອງ ເມືອບ້ານບ່າວອອຍເນາະ ຊິເມືອຊື້ຮຳ ແລ້ວກະຊິເມືອເອົາໝາກຕານມາສູ່ຊ້າງກິນກ່ອນພີ່ນ້ອງ ພອນຂຶ້ນຕົ້ນໝາກຕານເນາະ ພອນຂຶ້ນເອົາໝາກຕານ ແລ້ວບ່າວອອຍຊິເມືອເອົາ ເພິ່ນວ່າບໍ່ວ່າງມາສົ່ງໃຫ້ຊ້ຳ ເພິ່ນວ່າເພິ່ນໄຖນາເນາະ ກໍເລີຍຊິເມືອເອົາ ຫຼາຍເຕີບຢູ່ພີ່ນ້ອງ ປະມານກະສອບນີ້ແຫຼະ ວ່າຊິເອົາລົດຈັກເມືອເອົາ ເອົາເມືອມາບໍ່ໄດ້ ປະມານກະສອບນີ້ແຫຼະ ຫຼາຍກວ່າກະສອບຢູ່ ຊິເອົາເມືອເອົາມາສູ່ຊ້າງກິນ ຊ້າງບອກຢາກໝາກຕານ ພໍດີເລີຍພີ່ນ້ອງເນາະ ແຕ່ລະມື້ກໍບ່າວອອຍບໍ່ຄ່ອຍວ່າງດອກພີ່ນ້ອງ ແທບຊິບໍ່ໄດ້ນັ່ງເນາະ ຮູ້ສຶກວ່າເລີ່ມເມື່ອຍແລ້ວ ເລີ່ມປວດແຂ້ງປວດຂາ ປວດກະຕົງກະໂຕແລ້ວ ຍ່າງຫຼາຍເວີຍ ເມື່ອວານນີ້ກໍຂຶ້ນໄປຊື້ຂອງນະ ກໍເບິດມື້ເລີຍ ຍັງບໍ່ໄດ້ພັກເລີຍເນາະ ໜ້າຊິໄດ້ພັກພຸ້ນລະ ອົດເອົາເນາະ ພັກມື້ຢຸດງານພຸ້ນລະເນາະ ຢຸດແອ້ມພຸ້ນລະ ແຕ່ວ່າຕອນນີ້ຊ່າງເຂົາກຳລັງໃສ່ພັດລົມຍ້ອຍຢູ່ ໃກ້ຊິແລ້ວແລ້ວແຫຼະ ກໍໄດ້ຊື້ຂອງຕະຫຼອດນັ້ນແຫຼະ ຊຸມຊາມນີ້ນະ ປະມານນີ້ເນາະພີ່ນ້ອງ ໃຊ້ ຫຼາຍຄົນວ່າໃຫ້ໃຊ້ເຊີລ່າ ແມ່ນພີ່ນ້ອງ ຄິດໄປຄິດມາແລ້ວບ່າວອອຍຊິໃຊ້ເຊີລ່າລະ ແຕ່ວ່າມັນໃຊ້ເງິນຫຼາຍເນາະ ໃຊ້ເຊີລ່າກໍຈິງຢູ່ ແຕ່ວ່າມັນໃຊ້ເງິນຫຼາຍ ໄມ້ເຊີລ່າ ໃຊ້ງົບຫຼາຍເນາະ ແລ້ວກໍ ກີ້ວ່າບ່າວອອຍວ່າຊິແອ້ມໃຫ້ມັນແລ້ວຊະ ວ່າໃຫ້ມັນເຫຼືອແຕ່ເທພື້ນ ຄິດວ່າໃຫ້ມັນເບິດຂັ້ນຕອນມັນຫັ້ນນະ ແຕ່ວ່າມັນໃຊ້ງົບຫຼາຍພີ່ນ້ອງ ໃຊ້ໄມ້ເຊີລ່ານະ ຊ່າງຄ່າວໆໃຫ້ນະ ປະມານໝື່ນໜ້ອຍໆເນາະ ແຕ່ວ່າບ່າວອອຍບໍ່ເຊື່ອດອກວ່າໝື່ນໜ້ອຍໆນະ ສົມມຸດວ່າອັນນັ້ນອັນນີ້ຂາດ ມັນກໍຕ້ອງ ບ່າວອອຍວ່າປະມານ 20,000 ເນາະ ຄິດວ່າໜ້າຊິແລ້ວແອ້ມ ມັນຊິບໍ່ຕົງຕາມແຜນເຮົາດອກພີ່ນ້ອງ ເຮົາຄິດວ່າປະມານໝື່ນ ແຕ່ວ່າມັນກວ່ານັ້ນຢູ່ແລ້ວ ຊື້ຂອງເລັກໆນ້ອຍໆເນາະ ຄືຊື້ຂອງແບບວ່າເລັກໆນ້ອຍໆນະ ເບິດຫຼາຍກວ່າເຮົາຊື້ຂອງທີ່ຫຼາຍໆ ພີ່ນ້ອງເນາະ ບ່າວອອຍເຮັດເບິດຫຼາຍແລ້ວເດ້ ທີ່ຈິງຊື້ຂອງນະກໍລອບແລກນະກໍໝື່ນກວ່າບາດເນາະ ຊື້ແປ້ນຊື້ໄມ້ວົງກົບຫັ້ນນະ ແຕ່ວ່າມາເບິດຍ້ອນນັ້ນ ຊື້ຂອງເລັກໆນ້ອຍໆ ຄືຊື້ຊິລິໂຄນ ຊື້ນັອດຈັ່ງຊີ້ນະພີ່ນ້ອງ ຊື້ນັອດຍິງກະເບື້ອງ ແລ້ວກໍຊື້ກະເບື້ອງທີ່ມັນບໍ່ພໍເນາະ ຊື້ອີ່ຫຍັງທີ່ເລັກໆນ້ອຍໆຫັ້ນນະ ຊື້ຕື່ມ ເບິດຫຼາຍພີ່ນ້ອງ ແບບນັ້ນ ເບິດຫຼາຍແຮງອີ່ຫຼີເດ້ ເກີນງົບໄປຫຼາຍຫັ້ນນະ ກໍເລີຍວ່າຢຸດຊະກ່ອນຊະເນາະ ບໍ່ຢາກໃຫ້ແບບມັນລ່ອຍຫຼໍ ບໍ່ຢາກໃຫ້ເຈົ້າຂອງແບບວ່າເດືອດຮ້ອນຍ້ອນເຮັດເຮືອນຊີ້ນະພີ່ນ້ອງ ເພາະວ່າເຮົາຕ້ອງຄິດເຜື່ອໄວ້ ເຮົາຕ້ອງມີເງິນຕຸນຖົງໄວ້ ພໍໄດ້ກິນໄດ້ຢູ່ເດ້ແຕ່ລະມື້ເນາະ ເຜື່ອເຈົ້າຂອງບໍ່ສະບາຍ ຫຼືວ່າເຜື່ອລູກເມຍບໍ່ສະບາຍຊີ້ນະ ຈິງກໍບໍ່ໄດ້ວ່າບໍ່ມີເງິນເລີຍດອກພີ່ນ້ອງ ກໍພໍມີຢູ່ ຄັນເຮົາມາເຮັດພ້າວເຮັດເລັ່ງແລ້ວມັນກໍລຳບາກເຈົ້າຂອງເນາະ ກໍເລີຍວ່າຢຸດຊະເນາະ ເພາະວ່າມັນເຮັດມື້ກີ້ກໍເກີນງົບໄປຫຼາຍເນາະ ແລ້ວກໍຄັນເຮັດ ຄັນແອ້ມເຊີລ່າເພິ່ນ ຄັນແອ້ມເຊີລ່າຕອນນີ້ເພິ່ນບໍ່ຮູ້ວ່າມັນຊິເບິດຫຼາຍສ່ຳໃດເດ້ ມັນເດົາບໍ່ໄດ້ດອກພີ່ນ້ອງ ທີ່ແນ່ມັນຕ້ອງເກີນງົບກັນທີ່ຕັ້ງໄວ້ແນ່ນອນເນາະ ບ່າວອອຍວ່າປະມານ 20,000 ພຸ້ນຈັ່ງຊີ້ແຫຼະ ຄິດວ່າເນາະ ໄປພີ່ນ້ອງ ພໍ້ກັນຢູ່ເຮືອນເນາະ ອີ່ພໍ່ກໍໄຖນາຄືວ່າ ອີ່ພໍ່ເພິ່ນໄຖນາ ໄຖນາຫວ່ານເຂົ້າແລ້ວເນາະ ດຽວຊິພາໄປເບິ່ງພີ່ນ້ອງ ທາງເມືອບ້ານບ່າວອອຍພີ່ນ້ອງ ອັນນີ້ເປັນວັດບ້ານບ່າວອອຍເດ້ ວັດທຳພະ ອັນນີ້ວັດທຳພະເດ້ ມາທາງພີ້ ບ່ອນເຮົາມາທຳບຸນພາຄຸນຍາຍມານະພີ່ນ້ອງ ປະມານນີ້ແຫຼະ ໃບເຕີຍກັບອີ່ພໍ່ຫວ່ານເຂົ້າແລ້ວພີ່ນ້ອງ ຜູ້ພອນຄາດນາຢູ່ ອີ່ພໍ່ຄາດນາຢູ່ ອັນນີ້ຄືຖຽງນ້ອຍຂ້ອຍ ຖຽງນານ້ອຍຄອຍລັກຂ້ອຍເລີຍເດ້ ກະທ່ອມຕາມໃຈຕະກີ້ ອັນນີ້ນາຂ້ອຍພີ່ນ້ອງເນາະ FC ເຂົ້າມາໃໝ່ຍັງຊິບໍ່ຮູ້ ອັນນີ້ນາບ່າວອອຍເດີ ຕິດຖະໜົນ ຕາມນີ້ເລີຍພີ່ນ້ອງ ຕາມຫ້ວຍໄປຮອດບ່ອນອີ່ພໍ່ໄຖ ອ້ອມຊື່ຂຶ້ນໄປເລື້ອຍໆເນາະ ຮອດບ່ອນກົກຄູນ ແລ້ວກໍໂງ່ງຂຶ້ນໄປບ່ອນດິນເຂົາຖົມເສດນາ ມາຮອດໜອງນີ້ ໄປຊື່ໄປນີ້ຕາມແຄມທາງ ໂອ້ ຫວ່ານເຂົ້າເນາະ ວ່າງຊິມາຊ່ອຍຢູ່ນີ້ ບໍ່ວ່າງ ແລ່ນຊື້ຂອງຊ່າງ ຍັງ ຊິແລ້ວແລ້ວຍັງຈັກໄຮ່ນີ້ນະ. ອໍ ໄຮ່ໃຫຍ່ນີ້ແລ້ວແລ້ວນີ້. ຫວ່ານແລ້ວ ຫວ່ານແລ້ວ. ແລ້ວກໍຊິເລີ່ມຫວ່ານຂຶ້ນມານີ້ເນາະ. ປີນີ້ກໍເຮັດນາຫວ່ານຄືເກົ່າພີ່ນ້ອງ. ພອນກັບໃບເຕີຍ ອີ່ພໍ່ເຮັດນາຫວ່ານຄືເກົ່າ ເຮັດນາຫວ່ານ ເລີ່ມໃໝ່. ອັນນີ້ເປັນປີທີສອງ ປີແລ້ວນີ້ບໍ່ຢາກຜ່ານປານໃດ. ໄດ້ເຂົ້າຈັກສອບກໍ 40 ສອບບໍ? 50 ປາຍສອບ. ເຮັດນາຫວ່ານໄດ້ 50 ປາຍພີ່ນ້ອງ ແຕ່ເຮົາດຳນະໄດ້ 120 120 ປາຍນີ້ແຫຼະ ນາດຳ. ຮະ? ລວມເຂົ້າເຈົ້ານະ 60 ປາຍ. ລວມເຂົ້າເຈົ້າ 60 ປາຍກໍໂອເຄຢູ່ ພໍໄດ້ກິນເຂົ້າຢູ່. ປີນີ້ກໍເລີ່ມໃໝ່ ຖືວ່າໄດ້ປະສົບການປີແລກ. ພຸງຫຍ້ານີ້ເຮັດໄວກວ່າເກົ່າເດ້ຕະກີ້. ຕະກີ້ນະມັນຝົນມາແລ້ວມັນນ້ຳ ແມ່ນ ນາເຮົາມັນເປັນນາບຸ້ງນາທາມ ມັນຕ້ອງເຮັດໄວກວ່າເຂົາ ເພາະວ່າຝົນຕົກມາມັນອັ່ງໂລດເດ້ ມັນໄຫຼລົງມາແຕ່ຫົນທາງພີ່ນ້ອງ. ເປັ່ງກໍບໍ່ໄດ້ທີ່ນ້ຳມັນ ແມ່ນ ນາເຮົາມັນຫຼຸບເດ້ ເຮົາເປັ່ງອອກກໍບໍ່ໄດ້ ນາເຂົາມັນສູງກວ່າ ນາເຮົາມັນຫຼຸບ ແລ້ວມັນຫຼຸບສອງທາງພີ່ນ້ອງ ທັງຫົນທາງພ້ອມ ເຫັນບໍ່ ຝົນຕົກມາແລ້ວມັນໄຫຼລົງນາເຮົາເບິດ ແລ້ວນາເຮົານະກາຍເປັນແບບນ້ຳຫຼາຍຕະຫຼອດ ເປັ່ງອອກບໍ່ໄດ້ ຍາກບາດນີ້. ເຮັດແຕ່ຫົວປີບາດນີ້ອັນດີແລ້ວ ຈັກໜ້ອຍສົມມຸດວ່າຫວ່ານແລ້ວນີ້ ຝົນຕົກໃສ່ນີ້ເຂົ້າບໍ່ອອກເດ້ ເຮົາຕ້ອງລະວັງເລື່ອງຝົນດີໆເນາະ. ແມ່ນ ຄັນອອກແລ້ວກໍໂອເຄ ຢ້ານແຕ່ມັນທັນອອກຕິ ພຸງລົງຢູ່ ອີ່ພໍ່ໄຖພຸ້ນ. ເອົາ ປີທີສອງພີ່ນ້ອງ ຂອງການເຮັດນາຫວ່ານ ຖືວ່າໂອເຄຢູ່ ປີແລ້ວນີ້ມັນໄດ້ປະສົບການໄປເນາະ ຫຍ້າຂຶ້ນ. ປີແລ້ວນີ້ບໍ່ມາຕັດເຂົ້າຊ່ອຍເພິ່ນ ອັນຈະຄືຕັດຫຍ້ານີ້. ອີ່ພໍ່ກຳລັງໄຖຢູ່ ເຮັດນາສາມຄົນພີ່ນ້ອງ ບໍ່ໄດ້ມາເຮັດນຳດອກ ບໍ່ເຮັດນຳປີນະ ປີສອງປີບໍ ເຮັດນານຳເພິ່ນ 2 ປີ ແລ້ວກໍເຮັດນຳພໍ່ນ້ອງເມີນີ້ເນາະ ມັນຍາກທ່ຽວແໝ ກໍເລີຍວ່າຍາກຮູບຫອບຂອງແດ່ ກໍເລີຍເຮັດນຳແມ່ຖາວອນເນາະ ເພາະວ່າຈັ່ງໃດກໍຢູ່ນຳກັນເດ້ ເລີຍຂໍເຮັດນຳເພິ່ນ ແລະແນວເຮົາຍັງບໍ່ທັນແຍກພີ່ນ້ອງ. ຄາດແລ້ວຈັ່ງຫວ່ານບໍ່ຫຳ? ຄາດແລ້ວຈັ່ງຫວ່ານບໍ່? ອໍ ຫວ່ານເຂົ້າແລ້ວລະພີ່ນ້ອງ ອັນນີ້ນະ ເດພອນຫວ່ານແລ້ວ ຫວ່ານເຂົ້າແລ້ວຈັ່ງມາຄາດພີ່ນ້ອງ. ຝັ່ງໄທກໍເຮັດແນວນີ້ຢູ່ບໍ່ພີ່ນ້ອງ? ຫວ່ານເຂົ້າແລ້ວຈັ່ງມາຄາດດິນຖົມໃສ່. ສູ້ໆ ພໍ່ໃຫຍ່ໄຊ. ຢູ່ບ້ານກໍບໍ່ມີລົດໄຖພີ່ນ້ອງ ກໍເລີຍບໍ່ໄດ້ແຍກນາເນາະ ກັບເພິ່ນໂທ. ແຕ່ວ່າບອຍຢາກເອົາລົດໄຖບອຍເມືອເຮັດຜູ້ກໍໄດ້ຢູ່ ເພາະອີ່ພໍ່ລາວກໍບໍ່ໄດ້ດຳເດ້. ບາງເທື່ອກໍທັງເບິ່ງພີ່ນ້ອງ ຄັນຊິໄດ້ແຍກ ຫຼືວ່າຊິໄດ້ເຮັດລວມກັນກໍຍັງບໍ່ຮູ້ເນາະ. ອີ່ພໍ່ລາວບໍ່ໄດ້ໄຖ ບໍ່ໄດ້ຄາດ ບໍ່ໄດ້ດຳເດ້. ໂອ້ຍ ຄິດອອກແລ້ວລະ. ໂອ້ຍ ພໍ່ຂ້ອຍ ລາວຍັງບໍ່ໄດ້ເອົາເມຍໃໝ່ເດີພີ່ນ້ອງ. ແຕ່ແມ່ຂ້ອຍເສຍໄປກໍ 4-5 ປີແລ້ວເດ້. ພໍ່ລາວກໍຍັງຢູ່ນຳລູກນຳເຕົ້າຄືເກົ່າ ບໍ່ໄດ້ເອົາເມຍໃໝ່ພີ່ນ້ອງ. ລາວຄືຊິບໍ່ໄດ້ເອົາເມຍໃໝ່ເລີຍແຫຼະ ຄິດວ່າ. ໂອ້ ຊິເອົາໃຫ້ແລ້ວເລີຍບໍ່ມື້ນີ້? ເອົາ ສູ້ໆ. ເຂົ້າສູ່ຍາມນາເຕັມຕົວແລ້ວພີ່ນ້ອງ. ອີ່ພໍ່ກໍແລ້ວແລ້ວແຫຼະ ນາຫວ່ານເຮັດບໍ່ຍາກເນາະ ໄຖແລ້ວກໍ ໄຖແລ້ວ ແລ້ວກໍຫວ່ານເຂົ້າໃສ່ ຫວ່ານເຂົ້າໃສ່ ແລ້ວກໍຄາດ ຄາດ ແລ້ວກໍສີດຢາຄຸມຫຍ້າບາດນີ້ ແລ້ວກໍແລ້ວນາຫວ່ານເນາະ. ງ່າຍຢູ່ພີ່ນ້ອງ ບໍ່ໄດ້ຍາກຫຼົກກ້າ ບໍ່ໄດ້ຍາກຄາດນາ ບໍ່ໄດ້ຍາກດຳເນາະ ບໍ່ຫຼາຍຂັ້ນຕອນຄືດຳນາ. ສະບາຍຢູ່ ຊົມເຂົາເຈົ້າເຮັດແຫຼະພີ່ນ້ອງ. ແຖວບ້ານບໍ່ນີ້ກໍຫຼາຍເລີຍເດ້ ນາຫວ່ານ ສ່ວນຫຼາຍກໍບໍ່ຄ່ອຍເຫັນໃຜດຳແລ້ວ ເພາະວ່າການດຳນານີ້ບໍ່ແມ່ນງ່າຍພີ່ນ້ອງ ເພາະວ່າຫາຄົນຍາກເນາະ ຫຼັກໆ ສ່ວນຫຼາຍນີ້ຄືຫາຄົນມາຮັບຈ້າງດຳນາ ຮັບຈ້າງອັນຫຼົກກ້ານີ້ຍາກ ຍາກພີ່ນ້ອງ. ຫາຄົນດຳນາວ່າຍາກແລ້ວ ຫາຄົນຫຼົກກ້ານີ້ຍາກກວ່າເນາະ. ໃຜກໍແຄະ ໃຜກໍຂີ້ຄ້ານຫຼົກ ມັນເມື່ອຍ ມັນບໍ່ຄືດຳນານະ ດຳນາມັນຊິບໍ່ເມື່ອຍເທົ່າຫຼົກກ້າ ເພາະວ່າດຳນານີ້ເຮົາດຳຊ້າດຳໄວ ເຮົາກໍໄດ້ລາຍວັນຢູ່ແລ້ວເດ້. ສ່ວນຫຼາຍກໍເລີຍແບບວ່າ ຫຼົກກ້ານີ້ຄືສ່ວນຫຼາຍມັນເປັນງານເໝົາພີ່ນ້ອງ ເຂົາບໍ່ຄ່ອຍຈ້າງດອກລາຍວັນ ເຂົາຈ້າງມີແຕ່ງານເໝົາຫຼົກກ້າ ມັດລະ ບາງເທື່ອກໍບັດມັນແພງອີ່ຫຼີກໍມັດລະ 3 ບາດພີ່ນ້ອງ ແພງສຸດໆເລີຍເດ້ ມັດລະ 3 ບາດ. ຄັນແບບວ່າເອົາແຕ່ຫົວປີກໍສອງມັດ 5 ບາດຈັ່ງຊີ້ນະ ປະມານນີ້ພີ່ນ້ອງ. ນາບ່າວອອຍຮອດແຕ່ໃນນີ້ພີ່ນ້ອງ ອັນນີ້ຂາຍໃຫ້ເຂົາເຈົ້າ ແຕ່ກີ້ດິນບ່າວອອຍນະຮອດພຸ້ນ ຮອດຫຼັກຮົ້ວໂຕພຸ້ນ ບ່ອນເຂົາເຈົ້າອ້ອມຂາຍ. ເມືອລະ ພອນເມືອລະກໍໃບເຕີຍ ໄປຊິກັບກ່ອນພີ່ນ້ອງ ໄປເອົາອັນໝາກຕານກ່ອນເນາະ ຢູ່ໃນບ້ານ ໃບເຕີຍໄວ້ໃນເຮືອນພຸ້ນ. ບໍ່ມາກໍບໍ່ໄດ້ຄ່ອຍລົງມາເບິ່ງນາດອກ ເມື່ອກີ້ວ່າຊິມານາແລ້ວແຫຼະ. ດຽວນີ້ນາໃນເຂດນີ້ກໍຊິເປັນຂອງໃບເຕີຍພີ່ນ້ອງ ກັບຂອງບ່າວອອຍປັນກັນ ກັບຂອງອີ່ພໍ່ສາມພູດ ຫາກຍັງບໍ່ທັນໄດ້ປັນກັນດອກ ຖ້າເຂົາມາແທກດິນນາແລ້ວຈັ່ງຊິປັນກັນເນາະ. ເດ້ ໜອງກະ ແຕ່ກີ້ນະປ່ອຍປາ ພໍໄດ້ກິນປາຢູ່ແຖວໜອງເຈົ້າຂອງນີ້ພີ່ນ້ອງ ແລ້ວຍາມຢາກຍາມໃດກໍມາຕຶກເອົາ ຄິດວ່າ ມັນຢູ່ແຄມທາງເດ້. ແຕ່ກີ້ວ່າມັນບໍ່ໄດ້ລີ້ຢູ່ປ່າຢູ່ດົງຫັ້ນນະ ມັນຢູ່ແຄມທາງແບບນີ້ ແລ້ວກໍມີເຮືອນຄົນຢູ່ນີ້ ວ່າຊິຄົນບໍ່ມາລັກຈັ່ງຊີ້ນະ ສຸດທ້າຍເຂົາກໍຍັງມາລັກເອົາພີ່ນ້ອງ. ເຂົາມາຕອນຕີ 1 ຕີ 2 ຕີ 3 ຊີ້ ມາລັກປາ ຈົນຊຸມື້ນີ້ນະ ບ່າວອອຍກັບອີ່ພໍ່ນະບໍ່ເຄີຍປ່ອຍເລີຍ ແຕ່ກີ້ຊື້ມາປ່ອຍຢູ່ ອີ່ພໍ່ລາວກໍບໍ່ປ່ອຍເລີຍ ປ່ອຍໄວ້ກໍບໍ່ໄດ້ກິນ ເຂົາລັກເນາະ ປະມານນີ້ພີ່ນ້ອງ ເຂົາລັກເບິດ. ແຕ່ເກົ່າຍັງວ່າມາກິນປາເນາະ ຊຸມື້ນີ້ບໍ່ໄດ້ມາເລີຍ ເພາະເຂົາລັກກິນ. ພອນຂຶ້ນຕົ້ນໝາກຕານໃນໜ້າບ້ານນີ້ແຫຼະພີ່ນ້ອງ ນີ້ຕົ້ນໃນໜ້າບ້ານນີ້ແຫຼະ ເພິ່ນຂຶ້ນກິນ ພໍໄດ້ກິນຍ້ອນຢູ່ເດ້ ຮອດຍາມໝາກຕານກໍພໍໄດ້ກິນ ພໍບໍ່ໄດ້ອັນຊື້ ຕົ້ນມັນບໍ່ຄ່ອຍສູງປານໃດເນາະ ສ່ວນຫຼາຍກໍຂຶ້ນກິນແຕ່ຕົ້ນນີ້ແຫຼະ ມັນບໍ່ສູງປານໃດ ຕົ້ນອື່ນທະລຸມມັນສູງໂພດ. ຫຼາຍຢູ່ບໍ່? ໂອ້ ຊິເມືອສູ່ຊ່າງກິນ ຊ່າງເຮັດເຮືອນ. ຊິໃບເຕີຍຊິໄປສົ່ງ ໃບເຕີຍບໍ່ວ່າງພີ່ນ້ອງ. ນີ້ໝາກຕານພີ່ນ້ອງ ມີແຕ່ໝາກ ສ່ວນຫຼາຍໝາກແກ່ ພອນວ່າຂຶ້ນນຳບໍ່ທັນ ແຕ່ວ່າພໍດີກິນຊ່ຳນີ້. ໃບເຕີຍເຮັດຫວານໝາກຕານພີ່ນ້ອງ ເພິ່ນແບ່ງໃຫ້ ແບ່ງໃຫ້ເມືອຊິມເພິ່ນວ່າ. Thank you ຈ້າ. ເມືອສົດເຢັນໆເລີຍ. ພໍດີ 11 ໂມງ 57 ພີ່ນ້ອງ ດຽວຊິເມືອກ່ອນບາດນີ້ເນາະ. ຄຶ້ມໆ ນີ້ຄືຝົນຊິຕົກທາງນັ້ນ. ໂອເຄເນາະພີ່ນ້ອງ ມາເອົາອັນໝາກຕານນຳໃບເຕີຍເນາະ ໃບເຕີຍຂຶ້ນໝາກຕານ ແລ້ວກະອີ່ພໍ່ກໍຫວ່ານເຂົ້າແລ້ວ ແຕ່ວ່າເພິ່ນຊິບໍ່ໄດ້ຫວ່ານເບິດດອກພີ່ນ້ອງ. ນາໄຮ່ໃຫຍ່ທາງຝັ່ງພຸ້ນນະ ດິນມັນແຂງ ມັນເປັນດິນດາກ ດິນໜຽວ ດິນຕົມ ແລ້ວມັນໄຖບໍ່ໄດ້ ຄາດບໍ່ໄດ້ ກໍເລີຍເພິ່ນຊິເຮັດແຕ່ຊ່ຳທີ່ລ້ຽງໂຕມັນງ່າຍຫັ້ນແຫຼະເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຖືວ່າມາເບິ່ງອີ່ພໍ່ຫວ່ານເຂົ້າເນາະ ເພິ່ນເລີ່ມຫວ່ານເຂົ້າແລ້ວເນາະ ປີທີສອງຂອງການເຮັດນາຫວ່ານຂອງເພິ່ນເນາະ. ມາລຸ້ນກັນເບິ່ງວ່າເພິ່ນຊິໄດ້ຈັກສອບປີນີ້. ປີແລ້ວນີ້ຖືວ່າເປັນປະສົບການໄປໄດ້ 60 ກວ່າສອບເນາະ ແຕ່ວ່າກໍຄຸ້ມຢູ່ເນາະ. ໄປແລ້ວພີ່ນ້ອງ ສະບາຍດີ. ຂອບໃຈ FC ເບິດສູ່ຜູ້ສູ່ຄົນເດີ ທີ່ຕິດຕາມ ແລະກໍເປັນກຳລັງໃຈໃຫ້ຕະຫຼອດມາພີ່ນ້ອງ.